ହଁ, କାଲି ଆମେ କାଣା ପଢ଼ିଥିଲା ଯେ ଆମେ ଯୁଡ଼େ ସଂଖ୍ୟା ଭିତରେ କେନ୍ତି ବଡ଼ ସାନ ଚିହ୍ନମା। ପ୍ରଥମ ପଏଣ୍ଟ କାଣା ଥିଲା? ଯାର ଅଙ୍କ ସଂଖ୍ୟା ଅସମାନ ରହେବା, ଗୁଟେ ଆଡ଼େ ମନେକର ଚାରଟା ଥିବା ଆର୍ ଗୁଟେ ଆଡ଼େ ତିନଟା ଥିବା, ଯାର ଅଙ୍କ ସଂଖ୍ୟା ଅଧିକା ସେ ଆଡ଼େ ବଡ଼ କରାହଉଥିଲା। ତାପରେ 2 ନମ୍ବର ପଏଣ୍ଟରେ କାଣା ଥିଲା? ଯେତେବେଲେ ଯଦି ଅଙ୍କ ସଂଖ୍ୟା ସମାନ ଥିବା, ଗୁଟେ ପଟେ ଚାରଟା ଅଛେ ଆଉ ଗୁଟେ ପଟେ ମଧ୍ୟ ଚାରଟା ଅଛେ, ତାର କେନ୍ ସାଇଡ୍‌କେ ଦେଖୁଥିଲା? ବାମ ସାଇଡ୍ ଅକ୍ଷରକେ ଦେଖିକିରି ଆମେ ବଡ଼ ସାନ ଜାଣୁଥିଲା। ବେଲେ ତାର ନେକ୍ସଟ ପଏଣ୍ଟଟା କାଣା ଅଛେ? ଯଦି ସଂଖ୍ୟା ଦୁଇଟିର ବାମ ପାଖ ଅଙ୍କ ସମାନ, ତେବେ ତାର ପରବର୍ତ୍ତୀ ଅଙ୍କ ତୁଳନା କରି ସଂଖ୍ୟା ଦ୍ୱୟ ମଧ୍ୟରେ ବଡ଼ ସାନ ନିର୍ଣ୍ଣୟ କରାଯାଏ। ବେଲେ ଇନେ ଇଥିରେ ଏକ୍ଜାମ୍ପଲ କାଣା ଆସବା ଦେଖ, 2, 3, 4, 5, 2, 3, 4, 2, 9। ହେଲା, ଦେଖ ସେ କାମ ଯେ ଯଦି ସଂଖ୍ୟା ଦୁଇଟିର ବାମ ପାଖ, ଇଥିର ବାମ ପାଖ କେତେ ଅଛେ? 2 ଅଛେ। ଇଥିର ବାମ ପାଖେ କେତେ ଅଛେ? 2 ଅଛେ। ସମାନ ଅଛନ୍ କି ନାଇଁ? ତାପରେ କେତେ ଅଛେ? ଇଥିର ବାମ ପାଖରେ କେତେ ଅଛେ? 3 ଅଛେ। ଇଥିର ବାମ ପାଖରେ କେତେ ଅଛେ? 3 ଅଛେ। ତାପରେ ଇଥିର ବାମ ପାଖରେ କେତେ ଅଛେ? 4 ଅଛେ। ଇଥିର ବାମ ପାଖେ 4 ଅଛେ। ବୋଇଲେ ପ୍ରଥମ ଆଡ଼ୁ ବାମ ପାଖରେ କେତେଟା ସଂଖ୍ୟା ସମାନ ଅଛନ୍? ତିନଟା ସଂଖ୍ୟା ଅଛେ। ଇଥିର ଆଡ଼ୁ ମଧ୍ୟ କେତେଟା ସମାନ ଅଛେ? ତିନଟା ସଂଖ୍ୟା ସମାନ ଅଛେ। ବୋଇଲେ ଆମେ ତିନ ତିନଟା ସଂଖ୍ୟା ଦୁଇ ଆଡ଼େ ଯେହେତୁ ସମାନ ରହିଲା, ତାପରେ କେନ୍ ସଂଖ୍ୟା ଦେଖିକିରି ଆମେ ବଡ଼ ସାନ ଜାନମା? ତାର ପରବର୍ତ୍ତୀ ସଂଖ୍ୟା। ତାର ପରବର୍ତ୍ତୀ କେତେ ଅଛେ? 5 ଅଛେ। ତାର ପରବର୍ତ୍ତୀ କେତେ ଅଛେ? 2 ଅଛେ। ବୋଇଲେ 5 ବଡ଼ କି 2 ବଡ଼? 5 ବଡ଼। ବୋଇଲେ ଆମେ କେନ୍ ଆଡ଼େ ବଡ଼ ସାନ ଚିହ୍ନା ଦେମା? ଇ ସାଇଡ୍ ଦେମା। ବୁଝି ହେଲା? ଆଉ ଗୁଟେ ଉଦାହରଣ ଦେଖ, ଯଦି ମନେକର ଏନେ 16254 ଥିବା, ଏପଟେ 19259 ଦେଇଥିବା, ବେଲେ ଆମେ କାଁ ଅଛେ? ପହିଲା ଆମେ କାଣା କର୍ମା? ଅଙ୍କ କେତେଟା ଅଛେ? ଇଏ କେତେ ଅଙ୍କ? ପାଞ୍ଚ ଅଙ୍କ ବିଶିଷ୍ଟ ସଂଖ୍ୟା। ଇଏ ମଧ୍ୟ କେତେ ଅଙ୍କ ବିଶିଷ୍ଟ ସଂଖ୍ୟା? ପାଞ୍ଚ ଅଙ୍କ ବିଶିଷ୍ଟ ସଂଖ୍ୟା। ଦୁଇ ଆଡ଼େ ଯେହେତୁ ପାଞ୍ଚ ପାଞ୍ଚଟା ଅଛେ, କିଏ ବଡ଼ କିଏ ସାନ ଜାନି ପାରମା? ନାଇଁ। ତାପରେ ନେକ୍ସଟ ପଏଣ୍ଟ ଆମେ କାଣା ଜାନିଛୁ ଯେ ଯଦି ଅଙ୍କ ସଂଖ୍ୟା ସମାନ ଥିବା, ବାମ ପାର୍ଶ୍ୱର ଅଙ୍କ ଦେଖିକିରି ବଡ଼ ସାନ ଚିହ୍ନମା। ବାମ ପାଖରେ ଇନେ କେତେ ଅଛେ? 1 ଅଛେ। ଇନେ କେତେ ଅଛେ? 1 ଅଛେ। ବେଲେ ଦୁଇ ଲୋକ ସମାନ ହେଲେ, ଯଦି ଦୁଇ ଲୋକ ସମାନ ହେବେ, ତାର ପରବର୍ତ୍ତୀ ଅଙ୍କ ଦେଖମା। ତାର ପରବର୍ତ୍ତୀ ଅଙ୍କ କେତେ ଅଛେ? 6 ଅଛେ। ଇତାର ପରବର୍ତ୍ତୀ କେତେ ଅଛେ? 9 ଅଛେ। ବେଲେ 9 ବଡ଼ କି 6 ବଡ଼? 9 ବଡ଼। ହେତିଲେ ଆମେ କେନ୍ ଆଡ଼େ ବଡ଼ ଚିହ୍ନ ଦେମା? ଇପଟେ ବଡ଼ ସଂଖ୍ୟା ଚିହ୍ନ ଦେମା। ଯେନ୍ଟା ଆମକୁ ପଏଣ୍ଟରେ କହିଛେ, ଯଦି ସଂଖ୍ୟା ଦୁଇଟିର ବାମ ପାଖ, ଇଟା ବି ବାମ ପାଖରେ 1 ଅଛେ, ଇଏ ବି ବାମ ପାଖରେ 1 ଅଛେ କି ନାଇଁ? ଅଙ୍କ ସମାନ ହେଲେ ତେବେ ତାର ପରବର୍ତ୍ତୀ ଅଙ୍କ ଦେଖମା। ତାର ପରବର୍ତ୍ତୀ କିଏ ଅଛେ? 6 ଅଛେ। 1ର ଫିର୍ ଇନର ପରବର୍ତ୍ତୀ କେତେ ଅଛେ? 9 ଅଛେ। ଇ ଦୁହି ଲୁକୁ ତୁଳନା କରିକିରି ମଧ୍ୟ ଆମେ ବଡ଼ ସାନ ଚିହ୍ନ ଦେଇ ପାରମା। ବୁଝି ପାରିଲ? ବଡ଼ ସାନ କେନ୍ତି ଚିହ୍ନବ ଜାନଲ। ତାପରେ କାଣା ଆସୁଛି ଦେଖ। ତାପରେ ସଂଖ୍ୟା ଗୁଡ଼ିକୁ ସାନରୁ ବଡ଼ କ୍ରମରେ ସଜାଇ ଲେଖିବାକୁ ଊର୍ଦ୍ଧ୍ୱକ୍ରମ କୁହାଯାଏ। ଯଦି ଆମକୁ ସେ କହିଥିବା ଯେ ସଂଖ୍ୟାକୁ ସାନରୁ ବଡ଼ କ୍ରମରେ ସଜେଇବାକୁ ଊର୍ଦ୍ଧ୍ୱକ୍ରମ କୁହାଯାଏ। ବୁଝି ହେଲା? ତମକୁ ଯଦି ସେ ଦେଇଥିବା ଯେ ଊର୍ଦ୍ଧ୍ୱକ୍ରମରେ ସଜ ବୋଲି କହିଲା, ତମେ କାଣା ଲେଖବ? ସାନରୁ ବଡ଼। ଆଙ୍କୁ ନାଇଁ କହେଇ ଦିଏ ସେନେ ଯେ ସେ ସାନରୁ ବଡ଼ କ୍ରମରେ ସଜେଇ ଲେଖ। ତମେ ଯେତେବେଲେ କ୍ଲାସ ବଢ଼ବା ନା, ଏନ୍ତା ବଡ଼ ବଡ଼ ୱାର୍ଡ ଦେବା। ଇଟାକେ ଆମେ ଊର୍ଦ୍ଧ୍ୱକ୍ରମର ଅର୍ଥ କାଣା ଜାନମା? ଯେ ଆଙ୍କୁ ସେ ଊର୍ଦ୍ଧ୍ୱକ୍ରମ କହିଛେ ମାନେ ଆମେ ସାନରୁ ବଡ଼ରେ ସଜାମା। ହେଲା? କାଣା? ସାନରୁ ବଡ଼ କ୍ରମରେ ସଜାମା। ତାପରେ ସଂଖ୍ୟାକୁ ଯଦି ବଡ଼ରୁ ସାନ କ୍ରମରେ ସଜାବାଟେ କାଣା କୁହାହେସି? ସଂଖ୍ୟାକୁ ବଡ଼ରୁ ସାନ କ୍ରମରେ ସଜେଇବାକୁ ଅଧଃକ୍ରମ କୁହାଯାଏ। କାଣା କୁହାହେସି? ଅଧଃକ୍ରମ। ଅଧଃକ୍ରମ କୁହାଯାଏ। ବୁଝିପାରିଲ? ଯେ ଆମେ ଯଦି ବଡ଼ରୁ ସାନ ସଜାବାର୍ ଲାଗି କହେବା, ତାହାକେ ଆମେ କାଣା କହେମା? ଅଧଃକ୍ରମ। ଯଦି ସାନରୁ ବଡ଼ ସଜାବାର୍ ଲାଗି କହେମା, ତାହାକେ କାଣା କୁହାହେବା? ଊର୍ଦ୍ଧ୍ୱକ୍ରମ। ଆମକୁ ଯେତେବେଲେ କ୍ୱେଶ୍ଚନ ବି ଆସବା, କାଣା ଦେଇଥିବା? କିଛି ସଂଖ୍ୟା ଦେଇଥିବା, ତାହାକେ ଊର୍ଦ୍ଧ୍ୱକ୍ରମରେ ସଜେଇ ଲେଖ ବୋଲବା। କିଛି ସଂଖ୍ୟା ଦେଇଥିବା, ତାହାକେ ଅଧଃ କ୍ରମରେ ସଜେଇ ଲେଖ ବୋଲବା। ବେଲେ ତମେ ଜାନବ ଯେ ଅଧଃ କ୍ରମ ବେଲେ ବଡ଼ରୁ ସାନ ଆର୍ ଊର୍ଦ୍ଧ୍ୱ କ୍ରମ ବେଲେ କାଣା? ସାନରୁ ବଡ଼। ବୁଝିପାରଲ? ଇ ଜାଗାରେ ଏଟା କରବାକେ ପଡିବା। ବେଲେ ଆମକୁ ଗୁଟେ ଉଦାହରଣ ଦେଇଛେ, ଉଦାହରଣରେ ଆମେ ଏଥର କାଁ କର୍ମା, ଆମର ସଂଖ୍ୟା ପରିଚୟକେ ନେଇକିରି କେନ୍ତା କେନ୍ତା କ୍ୱେଶ୍ଚନ ନବୋଦୟରେ ଆଇସି, ସେ ଉପରେ ଆମେ ଏବେକା ଡିସ୍କସ୍ କର୍ମା ଯେ ଆମର ଯେନ୍ ସଂଖ୍ୟା ପରିଚୟ ପାଠଟା ପଢ୍ଲା, କାଲି ବି ପଢିଥିଲା ଅଧା, ଆଉ ଆଜି ଯେନ୍ ପଢ୍ଲା, ଇ ସଂଖ୍ୟା ପରିଚୟକେ ନେଇକିରି ଆମର ଯେନ୍ କ୍ୱେଶ୍ଚନ ଆସୁଛେ ନବୋଦୟରେ, ଆଗରୁ ଯେନ୍ଟା ପଢିଛେ ଆମେ, ଆଗରୁ ଯେନ୍ ପିଲାମାନେ ପରୀକ୍ଷା ଦେଇଛନ୍, କେନ୍ତା କେନ୍ତା କ୍ୱେଶ୍ଚନ ଆସୁଛେ, ତାର ଉପରେ ଆମେ ଡିସ୍କସ୍ କର୍ମା। ପହିଲା କି ଆମକୁ ଯୁଡ଼େ ଉଦାହରଣ ଦେଇଛେ ଆମର ବହିରେ, ସେ ଦୁଇ ଉଦାହରଣକେ ଆମେ ଡିସ୍କସ୍ କରିଦଉଁ। ପହିଲା ଏକ୍ଜାମ୍ପଲ ନମ୍ବର 1ରେ ଦେଇଛେ, କାଣା ଦେଇଛେ ଯେ ସେ କହିଛେ 24083ରେ 2ର ସ୍ଥାନୀୟ ମାନ, 2ର ସ୍ଥାନୀୟ ମୂଲ୍ୟ, 2ର ସ୍ଥାନୀୟ ମୂଲ୍ୟ ଓ 2ର ସ୍ଥାନୀୟ ମୂଲ୍ୟ ଓ ପ୍ରକୃତ ମୂଲ୍ୟର ଅନ୍ତର କେତେ? ଓ ପ୍ରକୃତ ମୂଲ୍ୟର ଅନ୍ତର କେତେ? ଅନ୍ତର କେତେ? ଆମକୁ ଏଇଟା ପ୍ରଶ୍ନ ପଚରେଇଲା, ବୁଝି ହେଲା? ସେ କାଁ କହିଛେ, ଇନେ ଗୁଟେ ସଂଖ୍ୟାଟେ ଦେଇଛେ, ସେ ସଂଖ୍ୟାର 2ର ସ୍ଥାନୀୟ ମୂଲ୍ୟ ଆର୍ ପ୍ରକୃତ ମୂଲ୍ୟ। ମୁଇଁ କାଲି ପଢ଼େଇଥିଲି ତମକୁ ଯେ ଯେକୌଣସି ସଂଖ୍ୟାର ସ୍ଥାନୀୟ ମାନ ପଚରାବା, ସ୍ଥାନୀୟ ମାନ କହିଲେ ଯାହା, ସ୍ଥାନୀୟ ମୂଲ୍ୟ କହିଲେ। ଏଠାରେ 2ର ସ୍ଥାନୀୟ ମାନ କେତେ? 2ର ସ୍ଥାନୀୟ ମାନ, 2ର ସ୍ଥାନୀୟ ମାନ କେତେ? ଏଇ ଜାଗାରେ 2 ଲେଖିଦେମି ଫାର୍ଷ୍ଟ। 2 କେନ୍ ଜାଗାରେ ଅଛେ ଦେଖମା, ଏକ, 10, ଶହ, ହଜାର, ଅୟୁତ। ବୋଇଲେ ତାର ମୂଲ୍ୟ କେତେ ହେଇଯିବା 2ର? 2 ଅୟୁତ। କେତେ ହେବା? 2 ଅୟୁତ। ଏକ, 10, ଶହ, ହଜାର, ଅୟୁତ। 2ର ସ୍ଥାନୀୟ ମାନ କେତେ ହେଲା? 2 ଅୟୁତ ହେଲା। ବୋଇଲେ 2ର ପ୍ରକୃତ ମୂଲ୍ୟ କେତେ? 2ର ପ୍ରକୃତ ମୂଲ୍ୟ କାଲି କହିଥିଲି, ପ୍ରକୃତ ମୂଲ୍ୟ ଯାହା ସାଂଖ୍ୟିକ ମାନ ତାହା, ପ୍ରକୃତ ମୂଲ୍ୟ ଯାହା ସାଂଖ୍ୟିକ ମାନ ତାହା ବୋଲି କହିଥିଲି କି ନାଇଁ? ବୋଇଲେ 2ର ପ୍ରକୃତ ମୂଲ୍ୟ କେତେ? 2। 2ର ପ୍ରକୃତ ମୂଲ୍ୟ କେତେ? 2। ତାର ଅନ୍ତର କହିଛେ ବୋଇଲେ କାଁ କର୍ମା? ବିୟୋଗ କର୍ମା। ବୋଇଲେ ଆମେ ବିୟୋଗ ଯେନ୍ତି କରସୁଁ ସେନ୍ତି। ବୋଇଲେ ଇନେ 0ରୁ 2 କଟବା ନାଇଁ, ଇ 2 ବାଲା ଇଟା ଉଧାରି ଦେବା, ଇଏ ଦେବା, ଇଏ ଦେବା। ଇନେ 10ରୁ 2 ଗଲେ କେତେ ହେବା? 8। ଇ ଜାଗାରେ କେତେ ହେବା? 9। ଇ ଜାଗାରେ କେତେ ଅଛେ? 9। ଇ ଜାଗାରେ କେତେ? 9। ଇଆଡ଼େ 1ଟେ ଦେଇଦେଲା ଯେହେତୁ, ଇନେ କେତେ ରହିବା? 1। ତାର ଉତ୍ତର କେତେ ହେଲା? 1998। ବୋଇଲେ ଆମର ତାକର ଅନ୍ତର କେତେ ବାହାରିଲା? 2ର ସ୍ଥାନୀୟ ମୂଲ୍ୟ ଆର୍ ତାର ପ୍ରକୃତ ମୂଲ୍ୟର ଅନ୍ତର କେତେ ବାହାରିଲା? 1998। ବୁଝି ହଉଛେ? ତାର ଏନ୍ତି କରାଯାଇସି। ତମେ ସବୁବେଲେ ମନେ ରଖବ ଯେ ଆମେ ଯଦି ଆମକୁ କହିଥିବା ଅନ୍ତର, ତାପରେ କହିଥିବା ପ୍ରଭେଦ, ତାପରେ କହିଥିବା ବ୍ୟବଧାନ, ହେଲା, ବ୍ୟବଧାନ, ଇ ସବୁ ଦେଖଲ ବେଲେ କାଣା କରବ? ବିୟୋଗ କରବ। କାଣା କରବ? ବିୟୋଗ କରବ। ଯେ ତମକୁ ସେ କାଣା କରବାର ଲାଗି କହିଛେ? ବିୟୋଗ କରବାର ଲାଗି କହୁଛେ। ଯେ ଆଙ୍କୁ ଯେ ଯଦି ସେନେ ଅନ୍ତର ପଚରେଇଥିବା କିମ୍ବା ପ୍ରଭେଦ କେତେ କହିଥିବା କିମ୍ବା ବ୍ୟବଧାନ କେତେ ବୋଲି କହିଥିବା, ସେମାନେ ତମେ କାଁ କରବ? ତାର ସ୍ଥାନୀୟ ମାନ ହଉ କିମ୍ବା ତାର ପ୍ରକୃତ ମୂଲ୍ୟ ଯଦି ପଚରେଇଥିବା, ସେ ଦୁଇକେ କାଁ କରବ? ବିୟୋଗ କରିଦେଲେ ତାର ଉତ୍ତରଟା ପାଇବ। ତାପରେ 2 ନମ୍ବର ପ୍ରଶ୍ନ ଆଉ ଗୁଟେ କାଣା ପଚରେଇଛେ ଆମକୁ? ଏକ୍ଜାମ୍ପଲ ନମ୍ବର 2ରେ ସେ ପଚରେଇଛେ ଯେ ପ୍ରଶ୍ନ, ସେ କହିଛେ କାଣା? 7052କୁ ବ୍ୟବହାର କରି, ବ୍ୟବହାର କରି ଚାରି ଅଙ୍କ ବିଶିଷ୍ଟ, ଚାରି ଅଙ୍କ ବିଶିଷ୍ଟ, ଚାରି ଅଙ୍କ ବିଶିଷ୍ଟ ସବୁଠାରୁ ବଡ଼ ସଂଖ୍ୟା ଲେଖ। ଚାରି ଅଙ୍କ ବିଶିଷ୍ଟ ସବୁଠାରୁ ବଡ଼ ସଂଖ୍ୟା ଲେଖ। ଏନ୍ତା ଯଦି କ୍ୱେଶ୍ଚନ ପଚରିଥିବା, ତମେ କାଁ କରବ ଦେଖ, ଅପସନ ଆଡୁ ବି ଯିବ। ଯଦି ଅପସନ ଆଡୁ ନା ଗଲ, କାଁ କରବ ଦେଖ, ତମେ ଇନେ ସେ କହିଛି କାଣା, 7052କୁ ବ୍ୟବହାର କରି ଚାରି ଅଙ୍କ ବିଶିଷ୍ଟ ସବୁଠାରୁ ବଡ଼ ସଂଖ୍ୟା ତିଆରି ହେଇପାରବାର କଥା। ବେଲେ ତମେ ଇନେ କାଣା ଲେଖବ? ସବକର୍ନୁ ବଡ଼ କିଏ? ଉତ୍ତରରେ ଆସବା କାଣା? ସବକର୍ନୁ ବଡ଼ କିଏ? 7। 7 ପରେ ଫିର୍ ବଡ଼ କିଏ? 5। 5 ପରେ ବଡ଼ କିଏ? 2। ତାପରେ କିଏ? 0। ଇଟା ତାର ଉତ୍ତରଟା 7520। ଯଦି ସବୁଠାରୁ ସାନ ପଚରିଥିତା ଆମକୁ, କାଣା ହେଇଯିତା? ପହିଲା କିଏ ଆସିଯିତା? କିଏ ଆଇଯିତା? 2 ଆଇବା। 0ରୁ କୌଣସି ସଂଖ୍ୟା ଆରମ୍ଭ ନାଇଁ ହୁଏ। ମନେ ରଖବ, 0ରୁ କୌଣସି ସଂଖ୍ୟା ଆରମ୍ଭ ନାଇଁ ହୁଏ। ପହିଲା କିଏ ଆଇବା? 2। ତାପରେ କିଏ ଆଇବା? 0। ତାପରେ କିଏ ଆଇବା? 5। ତାପରେ କିଏ ରହେବା? 7। ସବୁଠାରୁ ଯଦି ସାନ ସଂଖ୍ୟା ପଚରିଥିତା, 2, 0, 5, 7 ହେଇଥିତା। ସବୁଠାରୁ ବଡ଼ ଯେହେତୁ ପଚରିଛେ, 7520 ହେବା। ତାର ଉତ୍ତର ଇଟା ଆମେ ପାଇଗଲା। ବୁଝିହେଲା? ତାପରେ ଏକ୍ଜାମ୍ପଲ ନମ୍ବର 3 ରେ ଆର୍ ଗୁଟେ ପ୍ରଶ୍ନ ପଚରିଛେ ଆମକୁ। ଏକ୍ଜାମ୍ପଲ ନମ୍ବର 3ରେ କାଣା ପଚରିଛେ ଦେଖ, ସେ କହୁଛେ କୌଣସି ସଂଖ୍ୟାକୁ 6ରେ ଭାଗ କଲେ ଭାଗଫଲ 8 ଓ ଭାଗଶେଷ 2 ମିଲେ, ସଂଖ୍ୟାଟି କେତେ ବୋଲଛେ। ଯେ ସେ ଗୁଟେ ସଂଖ୍ୟାଟେ ପଚରେଇଛେ ଆମକୁ, ସେ ଭାଗଫଳ ଦେଇଛେ, ହେଲା, ତାପରେ କାଣା ଦେଲା? ଭାଗଫଳ ଦେଇଛେ, ତାପରେ ଭାଜକ ଦେଇଛେ, ଭାଗଶେଷ ବି ଦେଇଛେ, ଆର୍ ଆମକୁ ସେ ସଂଖ୍ୟାଟା କେତେ ବୋଲିକି ପଚରେଇଛେ। ବେଲେ ଆମେ କାଣା ଜାନଛୁ? ଇନେ ଗୁଟେ ସୂତ୍ର ତମକୁ ଆଗରୁ କହିଥିଲି, ମନେ ଥିବା, ଭାଜ୍ୟ ସମାନ ଭାଜକ ଗୁଣନ ଭାଗଫଳ ଯୋଗ ଭାଗଶେଷ। ସେ ସୂତ୍ରଟା ଇନେ ପଡ଼ବା। କ୍ୱେଶ୍ଚନଟା ଆଗ ମୁଇଁ ଲେଖିଦେସି, କୌଣସି ସଂଖ୍ୟାକୁ, କୌଣସି ସଂଖ୍ୟାକୁ 6ରେ ଭାଗ କଲେ, 6ରେ ଭାଗ କଲେ, 6ରେ ଭାଗ କଲେ ଭାଗଫଳ 8 ଓ ଭାଗଶେଷ ଭାଗଶେଷ 2 ମିଲେ। ମିଲେ ସଂଖ୍ୟାଟି କେତେ ବୋଲେ? ସଂଖ୍ୟାଟି କେତେ? ହେଲା? ବେଲେ ସେ ଆମକୁ କାଁ ଯେ କୌଣସି ସଂଖ୍ୟାକୁ 6ରେ ଭାଗ କଲେ ସେ ସଂଖ୍ୟାଟା କେତେ ଯେ ଆମକୁ ଦେଇଛେ? ନାଇଁ ଦେଇ। ଯେ ଏନ୍ତା ଗୁଟେ ସଂଖ୍ୟାଟେ ଭାଗ କର ଯେ ସେଟା ଯଦି 6 ଦ୍ୱାରା ଭାଗ କରବ, ତାର ଭାଗଫଲ କେତେ ବାହାରବା? 8 ବାହାରବା ବୋଲଛେ। ଆର୍ ତାର ଭାଗଶେଷ କେତେ ରହେବା? 2 ରହେବା ବୋଲଛେ। ବେଲେ ସଂଖ୍ୟାଟି କେତେ? ବେଲେ ଆମେ ଇ ଜାଗାରେ କାଣା ଜାନଲା ଯେ ଇନା କାଣା ଭାଗ କଲେ ଭାଗଫଲ କେତେ ଦେଇଛେ? ଭାଗଫଲ ଦେଲା କେତେ? 8, ହଁ କି ନାଇଁ? ଭାଗଶେଷ କେତେ ଦେଲା? ଭାଗଶେଷ କେତେ ଦେଇଛେ? 2 ଦେଇଛେ, ହଁ କି ନାଇଁ? ତାପରେ କାଣା ଦେଇଛେ? ଇନେ କୌଣସି ସଂଖ୍ୟାକୁ 6ରେ ଭାଗ କଲେ, ଭାଗ କରବାର ଅର୍ଥ କାଣା? ଏଟା ଭାଜକ। ଏଟା କାଣା ଦେଇଛେ? ଭାଜକ ଦେଇଛେ। ଭାଜକ ସମାନ କେତେ ଦେଲା? 6 ଦେଲା। ସେ ଆମକୁ ଇନଡାଇରେକ୍ଟଲି ପଚରାଲା ଯେ ଭାଜ୍ୟ ସମାନ କେତେ ବୋଲିକି କହିଛେ। ବେଲେ ଆମେ ଗୁଟେ ସୂତ୍ର ଜାଣିଛୁ, ଆମେ ସବୁବେଲେ, ମୁଇଁ ତମକୁ ଆଗରୁ ଦେଇଥିଲି ଯେ ଭାଜ୍ୟ ସମାନ ଭାଜକ ଗୁଣନ ଭାଗଫଲ ଯୋଗ ଭାଗଶେଷ। ଯେନ୍ ଯାହା ଦେଇକି ଆମେ ପକେଇଦେଲେ ଉତ୍ତରଟା ପାଇଯିମା। ଆମକୁ କାଣା ଦେଲା? ଭାଜ୍ୟ ତ ମାଗିଛେ, ତାର ତଲେ ସମାନ ଦେମା ଯାର ସିଧା। ଭାଜକ କେତେ ଦେଇଛେ? ଭାଜକ 6 ଦେଲା, ଏନେ 6 ପକାବ ଭାଜକର ତଲେ, ଗୁଣନକେ ଗୁଣନ ଦେବ। ତାପରେ ଭାଗଫଲ କେତେ ଦେଇଛେ? 8 ଦେଇଛେ, ଭାଗଫଲ ତଲେ 8 ପକାବ। ତାପରେ ଭାଗଶେଷ କେତେ ଦେଇଛେ? ଯୋଗ ଦେଇକିରି 2। ପହିଲା ଆମେ କାଣା କର୍ମା? ଗୁଣନ କର୍ମା। 8 ଛକ କେତେ? 48। ତାପରେ ସେଥିରେ କେତେ ମିଶବା? 2। 48ରେ 2 ମିଶଲେ କେତେ? 50। ସେ ସଂଖ୍ୟାଟା କେତେ? 50। ସେ 50କେ ଯଦି ଆମେ 6 ଦ୍ୱାରା ଭାଗ କର୍ମା, ଭାଗଫଲ 8 ବାହାରବା ଓ ଭାଗଶେଷ 2 ବାହାରବା। ବୁଝି ହେଲା? ଆମର ଏନ୍ତା ପ୍ରକାର ପ୍ରଶ୍ନ ପଚରାବା। ଆମର ଯେତେବେଲେ ସଂଖ୍ୟା ପରିଚୟକେ ନେଇକିରି ନବୋଦୟରେ ଯେନ୍ ଯେନ୍ ପ୍ରକାର କ୍ୱେଶ୍ଚନ୍ ଆଇସି, ତାହାକେ ଆମେ ଆଗେ ଡିସ୍କସ୍ କର୍ମା ଯେ କେନ୍ତା କେନ୍ତା ପ୍ରଶ୍ନ ଆମର ଆଇସି। ଆମର ସଂଖ୍ୟା ପରିଚୟରୁ ଦୁଇ ତିନିଟା କ୍ୱେଶ୍ଚନ ଆସବାରଟା ନିଶ୍ଚୟ। ସେ ଦୁଇ ତିନିଟା କ୍ୱେଶ୍ଚନ କେନ୍ ଟାଇପର ପଡୁଛେ, ଆମେ ଯେନ୍ତାଟା ପଢଲା ସେଇ ଭିତରୁ ଆସୁଛେ ନା ଅଲଗା ଆଡୁ ଆସୁଛେ, ଆମେ ଏବେକା ଡିସ୍କସ୍ କର୍ମା, କ୍ୱେଶ୍ଚନ ଲେଖିକିରି କର୍ମା। ବୁଝିହେଲା ଯେ କେନ୍ତା କେନ୍ତା ପ୍ରକାରଟା ଆମମାନେ ପଡୁଛେ। ପହିଲା ଦେଖ, 1 ନମ୍ବର କ୍ୱେଶ୍ଚନରେ ସେ ଆମକୁ ପଚରାଇ ଯେ ଏଟା ପଡିଥିଲା 4, 2, 0 ଓ 7 ଅଙ୍କ ବ୍ୟବହାର କରି ଚାରି ଅଙ୍କ ବିଶିଷ୍ଟ ବୃହତ୍ତମ ଓ କ୍ଷୁଦ୍ରତମ ସଂଖ୍ୟାର ଅନ୍ତର ନିରୂପଣ କର। ଇଟା ଆମର କ୍ୱେଶ୍ଚନ ପଡ଼ିଥିଲା। ନବୋଦୟରେ ଗୁଟେ କ୍ୱେଶ୍ଚନଟେ ଆସିଥିଲା ଯେ ଆମର ସଂଖ୍ୟା ପରିଚୟରୁ ଇଟା ଗୁଟେ ମାର୍କ ପଡ଼ିଥିଲା, ଗୁଟେ ପ୍ରଶ୍ନଟେ ପଡ଼ିଥିଲା। କାଣା କହିଛେ ସେ? 4, 2, 0, 7 ଅଙ୍କକୁ ବ୍ୟବହାର କରି ଚାରି ଅଙ୍କ ବିଶିଷ୍ଟ ବୃହତ୍ତମ ଓ କ୍ଷୁଦ୍ରତମ ସଂଖ୍ୟାର ଅନ୍ତର ନିରୂପଣ କର। ଅନ୍ତର ଅର୍ଥ କାଣା କହିଥିଲି ତମକୁ? ବିୟୋଗ କରବ ବୋଲିଥିଲି। ବେଲେ ଆମେ ଆଗ ସେ ବଡ଼ ସଂଖ୍ୟା ଆର୍ ସାନ ସଂଖ୍ୟା କହେମା। ବୃହତ୍ତମ ବେଲେ କାଣା? ବଡ଼। ଆର୍ କ୍ଷୁଦ୍ରତମ ବେଲେ କାଣା? ସାନ। ବେଲେ ଆମେ ଇନେ ଲେଖମା ଚାରି ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା। ଇନେ ହଉ, ଇଟାକେ ନେଇକି ତିଆରମା ଚାରି ଅଙ୍କ, ଚାରି ଅଙ୍କ ବିଶିଷ୍ଟ ବୃହତ୍ତମ, ହଁ କି ନାଇଁ? ଇନେ ବୃହତ୍ତମ ସଂଖ୍ୟା ତିଆରଲେ କେତେ ହଉଛେ ବୃହତ୍ତମ? ପହିଲା କେତେ ଆସବା? 7, ସବୁକନୁ ବଡ଼। ତାପରେ କେତେ ଆସବା? 4। ତାପରେ କେତେ ଆସବା? 2। ତାପରେ କେତେ? ତାପରେ ସେ ଚାରି ଅଙ୍କକେ ନେଇକି ଯଦି କ୍ଷୁଦ୍ରତମ କର୍ମା, ଚାରି ଅଙ୍କ ବିଶିଷ୍ଟ କ୍ଷୁଦ୍ରତମ, ଯେନ୍ ସଂଖ୍ୟା ଦେଇଛେ ସେଇ ସଂଖ୍ୟାର ବୃହତ୍ତମ କ୍ଷୁଦ୍ରତମ କଥା କହୁଛେଁ। ନାହେଲେ ତ ଆମର ସେ ଚାରି ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ହେଲେ ତ ଚାରଟା ନ ହେଇଯିବା, ହଁ କି ନି? ଆର୍ ଚାରି ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା ହେଲେ କେତେ ହେବା? 1000। ଇଟା ସେ କଥା ନାଇଁ କହି, ସେ ଆମକୁ କାଣା ଦେଇ ଦେଇଛେ? 4, 2, 0, 7କେ ବ୍ୟବହାର କରିକିରି ଆମେ ଚାରି ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ତିଆରମା, ଆର୍ ଚାରି ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା ତିଆରମା। ସେ ସଂଖ୍ୟାକେ ଫିର୍ କାଣା କର୍ମା? ଅନ୍ତର କର୍ମା। ଅନ୍ତର ଅର୍ଥ କାଣା? ବିୟୋଗ। ବେଲେ ଆମେ ଚାରି ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା କେତେ ହେବା ଏଇ ଜାଗାରେ? କେତେ? ପହିଲା କିଏ ଆସବା? 2, 0ରୁ ତ ଆରମ୍ଭ ନା ହେ। ତାରପରେ 2 ପରେ କିଏ ରହେବା? 0 ରହେବା। ତାପରେ କିଏ ରହେବା? 4 ରହେବା। ତାପରେ 7 ରହେବା। ତାପରେ ଅନ୍ତର ବୋଇଲେ କାଣା କର୍ମା? ବିୟୋଗ କରିଦେମା। ବିୟୋଗ କରିଦେଲା ପରେ ଇନୁ କେ 1 ଦେଲା, 0ରୁ ତ 7 ନାଇଁ ଯାଏ, ଇନୁ କେ 1 ଦେଲା, 10ରୁ 7 ଗଲେ କେତେ ହେବା? 3। ଇ ଜାଗାରେ ଆର୍ କେତେ ଅଛେ? 1 ଅଛେ। 1ରୁ 4 କାଟି ନା, ଇନୁ କେ 1 ଦେଲା, 11ରୁ 4 ଗଲେ କେତେ? 7। ଇନେ ଆର୍ କେତେ ଅଛେ? 3। 3ରୁ 0 ଗଲେ କେତେ? 3। 7ରୁ 2 ଗଲେ କେତେ? 5। 5373 ତାର ଉତ୍ତର ହେଇଗଲା। କେତେ ହେଲା? 5373। ଯେ ଆମେ ଏ 4, 2, 0, 7କେ ଅଙ୍କକେ ବ୍ୟବହାର କରିକିରି ଚାରି ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ଆର୍ ଚାରି ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟାର ଅନ୍ତର କେତେ? 5373 ତାର ଆନ୍ସର। ଅପସନରେ ଥିବା 5373, ତମେ ସେନେ ବାଛିକିରି ଗୋଲ ବୁଲାବ। ବୁଝିହେଲା? ତାପରେ 2 ନମ୍ବର କ୍ୱେଶ୍ଚନ କାଣା ପଡ଼ିଥିଲା ଦେଖ। ଇନେ ଦେଇଥିଲା 2 ନମ୍ବର କ୍ୱେଶ୍ଚନ ଯେ 3009 କାହା ସହ ସମାନ? କାହା ସହ ସମାନ? ବୁଝିହେଲା? ଦେଖ, ଇନେ କାଣା ଦେଇଛେ? ଇଟା ଏକ, 10, ଶହ, ହଜାର, 3000। ବେଲେ ଆମର ଇନେ ଗୁଟେ କାଣା ଦେଇଥିଲା ଜାନଛ କାଁ? ଇନେ ଏଥିରେ ଉତ୍ତରଟେ ଥିଲା, ଅପସନ୍ ତିନିଟା ତ ଏନେ ଆମେ ଏଇଗୁଡ଼ିକା ବହି ଆନିକି ଲେଖି ନାଇଁ। ବେଲେ ଇନେ ଆମର ଆନ୍ସର ଆଇବା 3 10, 3 10 ହଜାର, 3 10 ହଜାର ଓ 9 ଏକ। ଇଟା ତାର ଆନ୍ସର। ଇଟା କେନ୍ତିକିରି ହେଲା? ଦେଖ, ଇଟା 3 10 ଅର୍ଥ କେତେ? 30, ହଁ କି ନାଇଁ? ଆର୍ ଗୁଟେ ଶୂନ ଛାଡ଼ି ଦେଇଛେଁ, ସରି। ଏଥିରେ ଆଉ ଗୁଟେ ଶୂନ ଲାଗିଛେ, ଶୂନଟେ ନାଇଁ ଦେଇ ମୁଇଁ ଆର୍ ତମକୁ ଲେଖିଦେଇଛେ ମଝିରେ। 3 ପରେ ତିନିଟା ଶୂନ ଅଛେ ଆର୍ 9 ଅଛେ। ଦେଖ, 3 10 ବେଲେ କେତେ? 30, 30,000। ଇନେ ହଉଛି କି ଦେଖ, ଫାର୍ଷ୍ଟ ତିନିଟା ସଂଖ୍ୟା ଛାଡ଼ିକି କମା ଦେଲି, ବେଲେ ଇନେ କାଣା ଦେଇଛେ ଏଇଟା? 30, 3 10 ଅର୍ଥ 30, ହଜାର ସ୍ଥାନରେ ଅଛେ କି ନି, ହଜାର ଲେଖା ହେଲା, 9 ଏକଲା ଅଛେ, 91। ଇଟା ତାର ଉତ୍ତର। ଅପସନରେ ଆର୍ ଯେନ୍ ତିନିଟା ଦେଇଥିବା, କାଣା ଦେଇଥିବା ଦେଖ, 3 10 ହଜାର ନାଇଁ ଦେଇକିରି କାଣା ଦେଇଥିବା? 3 10 ଶହ ଦେଇ ଦେଇଥିବା, 91 ଦେଇଥିବା, ସେ ଅପସନ ନାଇଁ ହୁଏ। ଆର୍ ଗୁଟେ ଦେଇଥିବା, କାଣା ଦେଇଥିବା? 300,000, 91 ଦେଇଥିବା, ନାଇଁ ହୁଏ। ତମେ ଦେଖବ ଯେ ଆମେ କମାର ବ୍ୟବହାର କର୍ମା। ପହିଲା ତିନିଟା ଛାଡ଼ିକି କମା ଦିଆ ଆସି, ତିନିଟା ଛାଡ଼ିକି ଯେନ୍ କମା ଦିଆ ଆସି, 30,000, 30,000 ଲେଖା ହେଇଛେ ତ ଭଲ୍ ହେ। ଯଦି ନାଇଁ ଲେଖା ହେଇ କାଁ କର୍ମା? 3 10 ହଜାର ଲେଖଲେ ଯାହା, 30,000 ଲେଖଲେ ମଧ୍ୟ ତାହା। ଏନ୍ତା ଲେଖା, ଏନ୍ତା କ୍ୱେଶ୍ଚନ ଟିକେ ଟିକେ ପଡ଼ସି। ତମେ ଏତିକି କାଁ କରବ? ସବୁବେଲେ ଟିକେ ଚିନ୍ତା କରବ, ଅପସନ ଆଡ଼କେ ଦେଖବ ଯେ କେନ୍ତା କେନ୍ତା ପ୍ରକାର ଆସୁଛେ। ଆମର ଯେନ୍ ଇଟା ସଂଖ୍ୟା ପରିଚୟ ଯେନ୍ ପଢ଼ଲା ନା, କେତେବେଲେ ଆମକୁ କାଣା ପଚରାଇ ଦେବା? ଅକ୍ଷରରେ ଲେଖ ବୋଲବା। କେତେବେଲେ ଆମକୁ କାଁ କରବା? ଅଙ୍କ ଦେଇଦେବା, ତମେ ତାହାକେ ବୃହତ୍ତମ କ୍ଷୁଦ୍ରତମ କରିକିରି ତାହାକେ ଅନ୍ତର କର ପଡ଼ବା, କେତେବେଲେ ମିଶ ବି ବୋଲବା, ବୁଝି ହେଲା କି ନି? ଏନ୍ତା ନାଇଁ ଯେ ଖାଲି ଅନ୍ତର ପଡ଼ବା କି ପ୍ରଭେଦ ପଡ଼ବା ବୋଲି। କେତେବେଲେ ଯୋଗ କର ବୋଲବା, କେତେବେଲେ ଗୁଣନ କର ବୋଲବା ବି। ଆମେ ଯୋଗ, ବିଯୋଗ, ଗୁଣନ, ହରଣ ଜାନିଛୁ ତ? ଜାନିଛୁ ମାନେ ଆରାମସେ କରିପାରମା। ବୋଲେ ନେକ୍ସଟ କ୍ୱେଶ୍ଚନ କେ ଯିମା ଆମେ। 3 ନମ୍ବର କ୍ୱେଶ୍ଚନ ସେ କାଣା ପଚରେଇଛେ ଯେ 9, 6 ଓ 0 କୁ ନେଇ ଗଠିତ ତିନି ଅଙ୍କ ବିଶିଷ୍ଟ, ତିନି ଅଙ୍କ ବିଶିଷ୍ଟ ବୃହତ୍ତମ ଓ ନିମ୍ନତମ ସଂଖ୍ୟା, ନିମ୍ନତମ ସଂଖ୍ୟା ଦୁଇଟିର ଗୁଣଫଳ, ଗୁଣଫଳ କେତେ? ଆମକୁ ପଚରା। ବୃହତ୍ତମ ବେଲେ ଜାଣିଛ ବଡ଼, ନିମ୍ନତମ ବେଲେ କାଣା? ସାନ। କ୍ଷୁଦ୍ରତମ, ନିମ୍ନତମ, ଏଇଟା ତମେ ମନେ ରଖବାର କଥା। ଲେଖବ ବେଲେ ସେ ଆମେ ତିନି ଅଙ୍କ ବିଶିଷ୍ଟ ଏଇନେ ନେଇକି ବୃହତ୍ତମ ସଂଖ୍ୟା କଲେ କେତେ ହେବା? ପହିଲା 9, ତାପରେ 6, ତାପରେ 0, ହଁ କି ନି? ଯେନ୍ତି ଦେଇଛେ ସେନ୍ତି ବି ହେଇଗଲା। ତାପରେ ଯଦି କ୍ଷୁଦ୍ରତମ ସଂଖ୍ୟା ତିଆରମା, କ୍ଷୁଦ୍ରତମ କେତେ ଆଇବା? ପହିଲା ତ 0ରୁ ଆରମ୍ଭ ନା ହେ, ପହିଲା କେତେ ହେବା? 6, ତାପରେ 0, ତାପରେ 9। ଇଟା କାଣା କର ବୋଲଛେ? ଗୁଣନ କର ବୋଲଛେ। ଗୁଣନ ଯେନ୍ତି କରସୁଁ ଆମେ ସେନ୍ତି କର୍ମା। ପଣିକିଆ ଜାନିଛ, 9 ଖନ୍ଦା 9, 0 0, ତାପରେ 9 ଛକ 54, 4 ଲେଖିକିରି ହାତେ 5 ରଖଲ, 9 ନୁଆ 81, 81ରେ 5 ମିଶଲେ କେତେ? 86। ହଁ କି ନାଇଁ? ପାଞ୍ଚଟା କାମ ସରିଲା, ତାହାକେ ଲିଭେଇ ଦେମା। ତାପରେ ଯେକୌଣସି ସଂଖ୍ୟା ସାଙ୍ଗେ ଆମେ 0 ଗୁଣନ କଲେ କାଣା ହେବା? 0। ବେଲେ 0 0 0, ଗୁଟେ ସଂଖ୍ୟା ଛାଡ଼ିକି ତାର ତଲେ ଲେଖମା 6 0 0, ତାପରେ 9 0 0। ତାପରେ ଆରଟା ଲେଖମା 6 0 0, ଗୁଟେ ସଂଖ୍ୟା ଫିନ୍ ଛାଡ଼ିକିରି ଇନେ ଲେଖମା। ତାପରେ 6 ଛକ 36, ଇନେ 6 ଲେଖିକିରି ହାତେ ଆମେ 3 ରଖମା। ତାପରେ 6 ନୁଆ 54, 54ରେ 3 ମିଶଲେ କେତେ ହେବା? 54ରେ 3 ମିଶଲେ 57। ଇଆଡ଼େ 7, ଇଆଡ଼େ 5 ବଢ଼ିକି ଲେଖମା। ତାପରେ ଆମେ ଯୋଗ କର୍ମା। ବେଲେ 0 ସିଧା କେହି ନାଇନ, 0ରେ 0 ମିଶଲେ 0, ତାପରେ 4ରେ 0 ମିଶଲେ 4, 6ରେ 0 ମିଶଲେ 6, ତାପରେ 8 6 14, 4, ଇଆଡ଼େ 1 ଦେଲେ 7ରେ 1 ମିଶଲେ 8, ଇନେ କେତେ ହେବା? ତାର ଉତ୍ତର କେତେ ହେଲା? 584640। ବୁଝି ହେଲା? ଏନ୍ତା ଆମକୁ ଯଦି ସେ କହିଛେ କାଣା, ଯେନ୍ ସଂଖ୍ୟା ଦେଇଥିବା ତାହାକେ ଯଦି ବୃହତ୍ତମ ତିଆରବ ଆର୍ କ୍ଷୁଦ୍ରତମ ତିଆରିକିରି ଯଦି ଗୁଣନ କର ବେଲେ ଗୁଣନ କରବ, ଯୋଗ କର ବୋଲିଥିଲେ ଯୋଗ କରବ, ଅନ୍ତର ପଚରାଇଥିଲେ ବିୟୋଗ କରବ, ପ୍ରଭେଦ ପଚରାଇଥିଲେ ବିୟୋଗ କରବ, ବ୍ୟବଧାନ ପଚରାଇଥିଲେ ବିୟୋଗ କରବ। ଏନ୍ତା ଟାଇପ୍ କ୍ୱେଶ୍ଚନ ଆସବାଟା ସିଓର। ବାକି ତମେ ସବୁବେଲେ କାଣା କରବ? ଧ୍ୟାନ ଦେବ, ସେ ଯେନ୍ତା କ୍ୱେଶ୍ଚନ ପଚରାଇଥିବା ସେନ୍ତା କ୍ୱେଶ୍ଚନ ଆମେ ଉତ୍ତର ଦେବାକେ ପଡ଼ବା। ବୁଝି ହେଲା କି ନି? ଆର୍ ସେ କହିଥିବା ଗୁଟେ ଆର୍ କରୁଥିବା ଗୁଟେ ଅଲଗା, ବୁଝି ପାରଲ କି ନି? ତମେ ଯଦି କ୍ୱେଶ୍ଚନରେ ସେ ସଂଖ୍ୟା ଦେଇ ଦେଇଛେ, ଆମେ 9, 6 ଆର୍ 0କେ ନେଇକି ତିନି ଅଙ୍କ ବିଶିଷ୍ଟ ସଂଖ୍ୟା ତିଆର ବୋଲଛେ, ବୃହତ୍ତମ ସଂଖ୍ୟା। ତମେ ଯଦି ତିନି ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା 999, ଆର୍ ତିନି ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା 100। ଯଦି ଗୁଣନ କରିଦେଲେ ଭୁଲ ହେବା କି ନାଇଁ? ଆଙ୍କୁ କାଣା କହିଛେ ପ୍ରଶ୍ନଟା ସବୁବେଲେ ବୁଝବ। ପ୍ରଶ୍ନ ନାଇଁ ବୁଝିକିରି ଉତ୍ତର ଦେଲେ କୌଣସି ପ୍ରକାର ସେଠି କାଣା ତମରଟା କେତେବେଲେ ବି ପାସ୍ ନା ହୁଏ। 4 ନମ୍ବର କ୍ୱେଶ୍ଚନ କାଣା କହିଛେ ଦେଖ, ତିନିଟା ସଇଲା, ଚାରଟା ସଇଲା, ସରି, 5 ନମ୍ବର କ୍ୱେଶ୍ଚନ କାଣା କହିଛେ? 5 ନମ୍ବର କ୍ୱେଶ୍ଚନ କହିଛେ ସେ କାଣା, 5555କୁ, 5555କୁ ସଂଖ୍ୟାରେ ଲେଖିଲେ କେତେ ହେବ? ସଂଖ୍ୟାରେ ଲେଖିଲେ କେତେ ହେବ? କେନ୍ତା କ୍ୱେଶ୍ଚନ ପଡୁଛେ ଦେଖ। ଆମର ସଂଖ୍ୟା ପରିଚୟରୁ ତାର ଅର୍ଥ ଗୁଟେ ଯୁଡ଼େ କ୍ୱେଶ୍ଚନ ଆସବାରଟା ସିଓର। ଇଟା କାଣା ଦେଇଛେ? ସେ ଅକ୍ଷରରେ ଦେଲା, ଅଙ୍କରେ ଲେଖବାର ଲାଗି ଆମକୁ କହିଲା। ଅଙ୍କ ଯେନ୍ଟା ସଂଖ୍ୟା ସେଟା ତ, ହଁ କି ନାଇଁ? ବେଲେ ଆମେ ପହିଲା କାଣା ଜାନଛୁ ଯେ 5555। ତମେ ଯଦି ମନେ ମନେ ଯଦି ହିସାବ କରିକି ନାଇଁ ଜାନବ, ତମେ ରଫରେ ଯାଇକି କାଣା କରବ? ଏକ, 10, 100, ଏକ, 10, 100, 1000। 1000 ତକ ଲେଖିଦେବ। କାଇଲେ 1000 ତକ ଲେଖିବି? ସେ 1000 ତକ ଆମକୁ ପଚରାଇଛେ। ଯଦି ଅୟୁତ ଲକ୍ଷ ତକ ପଚରାଇଥା, ଅୟୁତ ଲକ୍ଷ ବି ଲେଖିଦେତି। ଆମେ ବେଶୀ କିଛି ଲେଖବାର ନାଇଁ ନା, ଆମକୁ ଯେତ୍କି ପଚରାଇଛେ ହେତ୍କି କାମ କର୍ମା। ବେଲେ ଆମକୁ 5000 କହିଛେ ବୋଲେ 1000 ତଲରେ କେତେ ଲେଖବ? 5। ହଁ କି ନାଇଁ? ଯଦି ଆମକୁ କାଁ କହିଛେ, 500 କହିଛେ, 1000, 100 ତଲେ କେତେ ହେବା? 5, 500 ପରେ ତାପରେ 55, 55 ବୋଲେ କେତେ? 5 10 5 55। ବେଲେ ଆମକୁ ସେ ଇଥିରେ ଉତ୍ତର କାଣା ଆସଲା? 5 5 5। ଇଥିରେ ଉତ୍ତର କାଣା ଆସଲା? 5 5 5 5। ଏତ୍କି ଲେଖଲେ ଆମେ ଇଟା ଗୁଟେ ନମ୍ବର ଆମର ପାସ୍ ହେଲା। ଗୁଟେ ଇଟା ପଚରେଇଛେ ନବୋଦୟରେ, ବୁଝିପାରଲ? ଯଦି ଆମେ ଅଙ୍କକୁ ଆମେ ଯଦି ଅକ୍ଷରରେ ଲେଖି ଜାନମା, ଆର୍ ଅକ୍ଷରକେ ଅଙ୍କରେ ଯଦି ଲେଖି ଜାନଥିବା ବେଲେ ଏନ୍ତା ନମ୍ବର କରିପାରମା, ନହେଲେ ଆମେ କରି ନା ପାରୁ। ଇ ସବୁ କେନ୍ଥିରେ ଆସୁଛେ? ସଂଖ୍ୟା ପରିଚୟରେ ଆସୁଛେ। ତାପରେ ଦେଖ, ଇନେ ଆମକୁ ସେ ଆର୍ ଗୁଟେ କ୍ୱେଶ୍ଚନ କହିଛେ 6 ନମ୍ବରରେ ଯେ ଦୁଇ ଅଙ୍କ ବିଶିଷ୍ଟ, ଦୁଇ ଅଙ୍କ ବିଶିଷ୍ଟ ପ୍ରାକୃତ କେତୋଟି ସଂଖ୍ୟା ଅଛି? କେତୋଟି ସଂଖ୍ୟା ଅଛି କହୁଛି। ଇଟା ଗୁଟେ ପ୍ରଶ୍ନ ଦେଖ। ତାର ଅର୍ଥ ଇଏ ଆମକୁ ସାଧାରେ ପଚରେଇ ଯେ ଦୁଇ ଅଙ୍କ ବିଶିଷ୍ଟ କେତୋଟି ସଂଖ୍ୟା ଅଛି? ବେଲେ ଦୁଇ ଅଙ୍କ କେନ୍ନୁ ଆରମ୍ଭ ହେସି? 10ରୁ 9 ତକ୍ ଏକ ଅଙ୍କ। ଏକ ଅଙ୍କ ଅର୍ଥ କାଣା? ଯାର ଗୁଟେ ଗୁଟେ ସଂଖ୍ୟା। ଦୁଇ ଅଙ୍କ ବେଲେ ଯାର ଯୁଡ଼େ ସଂଖ୍ୟା, ହଁ କି ନି? ତିନି ଅଙ୍କ ବେଲେ ଯାର ତିନିଟା ସଂଖ୍ୟା। ବେଲେ ଆଙ୍କର ଦୁଇ ଅଙ୍କ କେନ୍ନୁ ଆରମ୍ଭ ହଉଛେ? 10, ହଁ କି ନାଇଁ? କେନ୍ନେ ସରୁଛେ? 99, ହଁ କି ନାଇଁ? ବେଲେ ଆମେ କାଁ କର୍ମା? ଯେନ୍ନେ ସରୁଥିବା, କେତେରେ ସରୁଛେ? 99। 99 ପରେ 100 କେତେ ଅଙ୍କ? ତିନି ଅଙ୍କ, ହଁ କି ନାଇଁ? ବେଲେ ଆମେ ଦୁଇ ଅଙ୍କ ବିଶିଷ୍ଟ କେତେଟା? 99 ତକ୍ ଅଛେ। ତାପରେ କାଁ କର୍ମା? କେନ୍ନୁ ଆରମ୍ଭ ହେଇଥିଲା? 10ରୁ ଆରମ୍ଭ ହଉଛେ, ବେଲେ 10। ଇଟାକେ କାଁ କରବ? ବିୟୋଗ କରବ। ସରି, ଇ ଜାଗାରେ 10 ବିୟୋଗ କଲେ ନାଇଁ ବାହାରେ, ଇ ଜାଗାରେ କେତେ ବିୟୋଗ କରବାକେ ପଡ଼ବା? 9 ବିୟୋଗ କର୍ମା। କାହିଁ ଲାଗି 9 ବିୟୋଗ କର୍ମା? 9 ପରେ 10 ଦୁଇ ଅଙ୍କ। ଯଦି 10 ବିୟୋଗ କରିଦେବୁ, 10 ତ ଯୁଡ଼େ ଅଙ୍କ, ହେନୁ ତ ଆରମ୍ଭ ନା। ବେଲେ ଆମେ ଯେନ୍ନେ ସରୁଛେ ଆର୍ ଯେନ୍ନୁ ଆରମ୍ଭ ହେଇଛେ, ସେଟାକେ ବିୟୋଗ କରିଦେଲେ ବାହାରି ପଡ଼ବା। ବେଲେ କେନ୍ନେ ସରୁଛେ? 99ରେ। ତାପରେ କେତେରୁ ଆରମ୍ଭ ହେଇଥିଲା? 9ରୁ ଆରମ୍ଭ ହେଇଥିଲା। ଇ ଦୁହିଲୁକୁ ବିୟୋଗ କରିଦେଲେ ଆମେ ପାଇମା, 9ରୁ 9 ଗଲେ 0 ଆର୍ 9, 90ଟା ଆମର ଅଛେ। କେତେଟା ସଂଖ୍ୟା ଅଛେ? 90ଟା। ଇତାର ଉତ୍ତର କେତେ ଆଇବା? ଦୁଇ ଅଙ୍କ ବିଶିଷ୍ଟ ପ୍ରକୃତ କେତେଟା ସଂଖ୍ୟା ଅଛେ? 90ଟା। ଯଦି ତିନି ଅଙ୍କ କେତେଟା ସଂଖ୍ୟା ଅଛେ ବେଲେ କାଁ କରିଥିତା? ତିନି ଅଙ୍କ ବୋଲଥିତା ବେଲେ ଆମେ କାଁ କରିଥିତା? କେତେଟା କରିଥିତା? ତିନିଟା 9 ବେଲେ 999। କେତେ ବିୟୋଗ କରିଥିତା? 99 ବିୟୋଗ କରିଥିତା। କାହିଁକି 99 ବିୟୋଗ କରିଦେବା? 99 ପରେ ତିନିଟା ଅଙ୍କ ଆରମ୍ଭ ହଉଛେ। ବେଲେ ଆମର କେତେଟା ଅଙ୍କ ତିନି ଅଙ୍କଟା ଅଛେ? 900ଟା ଅଛେ। ବୁଝିପାରୁଛ? ଇଟାର ଗୁଟେ ପ୍ୟାଟର୍ନ ଅଛେ। ତମେ ଯଦି ଏକ ଅଙ୍କ କେତେଟା ସଂଖ୍ୟା ଅଛେ ବେଲେ 90, ସରି, ନଅଟା। ଦୁଇ ଅଙ୍କ ବିଶିଷ୍ଟ କେତେଟା ସଂଖ୍ୟା ଅଛେ ବେଲେ କେତେଟା? 90। ତିନି ଅଙ୍କ ବିଶିଷ୍ଟ କେତେଟା ଅଛେ ବେଲେ କେତେ ହେବା? 900। ଚାରି ଅଙ୍କ ବିଶିଷ୍ଟ କେତେଟା ଅଛେ ବେଲେ କେତେଟା ହେବା? 9000। ଇଟା ଚାଲିଥିବା। ପହିଲା ନଅଟେ ଲେଖି ଦେଇକିରି ଯଦି ଯୁଡ଼େ ଅଙ୍କ ପଚରାବା ବେଲେ କାଁ କରବ? ଗୁଟେ ଶୂନ ଦିଆ ପଡ଼ବା। ତିନିଟା ଅଙ୍କ ପଚରାଇଥିଲେ କାଣା କରବା? ନଅଟେ ଲେଖିକିରି ଯୁଡ଼େ ଶୂନ ଦିଆ ପଡ଼ବା। ଚାରଟା ଅଙ୍କ ପଚରାଇଥିଲେ ନଅଟେ ଲେଖିକିରି ତିନିଟା ଶୂନ ଦିଆ ପଡ଼ବା। ଇଟା ଗୁଟେ ପ୍ୟାଟର୍ନ ଅଛେ। ତମେ ଏନ୍ତି ବି ଯଦି ମନେ ରଖବ, ରଖବ। ଯଦି ଏନ୍ତି ମନେ ନା ରଖି ପାରଲ, କାଁ କରବ ଯେ ଆମକୁ ଯଦି ଦୁଇ ଅଙ୍କ ବିଶିଷ୍ଟ କେତେଟା ସଂଖ୍ୟା ଅଛେ ବୋଲି ପଚରାବା, ଦୁଇ ଅଙ୍କ କେତେ ତକ୍ ଅଛେ, ପହିଲା କେନୁ ଆରମ୍ଭ ହଉଛେ? ପହିଲା 10ରୁ ଆରମ୍ଭ ହେଲା, କିନ୍ତୁ 9ରୁ ଆମେ, 9 ପରେ 10 ବୋଇଲେ 9। ତାପରେ କେନେ ଶେଷ ହେଲା? 99ରେ ହେଲା। ସେ 99ରୁ 9କେ କାଟିଦେଲେ ଯେ 90 ବାହାରବା, ସେଟା ହଉଛେ ଆମର ଦୁଇ ଅଙ୍କ ବିଶିଷ୍ଟ କେତେଟା ସଂଖ୍ୟା ଅଛେ? 90ଟା ଅଛେ। ବୁଝିପାରଲ? ତାପରେ ନେକ୍ସଟ କ୍ୱେଶ୍ଚନକେ ଯିମା, 7 ନମ୍ବର। ଏନ୍ତା ପ୍ରଶ୍ନ ମାନିକରି ଆସବା ଆମର ନବୋଦୟରେ। ଟିକେ ତମେ ଖାଲି ଇଏ ଧ୍ୟାନ ଦେଇକରି କ୍ୱେଶ୍ଚନ କାଣା କହୁଛେ, ତାପରେ ସେଟା ଭାବି ଚିନ୍ତିକିରି କରବ ବେଲେ ତମର ସିଓର ପାସ୍ ହେବା। ବୁଝିପାରଲ କି ନି? ଯେନ୍ତା ପ୍ରଶ୍ନକେ ସେନ୍ତା ଉତ୍ତର ଦେବାର୍ ଲାଗି ତମେ ପ୍ରସ୍ତୁତ ହେବାକେ ପଡ଼ବା। ଆଉ ତମେ ସେନା ପଚରେଇଥିବା ଗୁଟେ କଥା, ଆର୍ ତମେ ଭାବୁଥିବ ଗୁଟେ କଥା, ଲେଖିଦେବ ଗୁଟେ କଥା, ନା ହେଇପାରେ। ବେଲେ ଆମର 7 ନମ୍ବର କ୍ୱେଶ୍ଚନ କାଣା କହୁଛେ ଦେଖ, ଏନେ କହିଛେ ଛଅ ଅଙ୍କ ବିଶିଷ୍ଟ, ଛଅ ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା, ଛଅ ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା ଓ ଚାରି ଅଙ୍କ ବିଶିଷ୍ଟ, ଚାରି ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ବୃହତ୍ତମ ସଂଖ୍ୟା ମଧ୍ୟରେ ବ୍ୟବଧାନ କେତେ? ମଧ୍ୟରେ ବ୍ୟବଧାନ କେତେ? ଦେଖ, କେନ୍ତା କ୍ୱେଶ୍ଚନ ମାନେ ପଚରାଉଛି। ସେ କହିଛେ ଛଅ ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା। ଛଅ ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା କେତେ? ଆମେ ଉତ୍ତରରେ ଲେଖମା ଆଗ, ଛଅ ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା, ଛଅ ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା କେତେ? କାଁ କର୍ମା? ଛଅ ଅଙ୍କ ବେଲେ କେତେ ହେବା? ଆଗ ଏକ ଲେଖିଦେବ, ତାରପରେ କେତେଟା ଶୂନ ରହେବା? ପାଞ୍ଚଟା ଶୂନ ରହେବା। ବର୍ତ୍ତମାନ ଛଅଟା ଅଙ୍କ ହେଇଗଲା କି ନି? ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ। ଛଅ ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା ଏଇଟା। ତାପରେ ସେ କାଁ ବୋଲଛେ, ଚାରି ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା। କାଁ ବୋଲଛେ? ଚାରି ଅଙ୍କ ବିଶିଷ୍ଟ, ଇନା ବୃହତ୍ତମ ପଚରେଇଛେ, କ୍ଷୁଦ୍ରତମ ନା ପଚରେଇଛେ, କାଣା ପଚରେଇଛେ? ବୃହତ୍ତମ ପଚରେଇଛେ, ବୃହତ୍ତମ ସଂଖ୍ୟା। ବେଲେ ଚାରି ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା କେତେ? କେତେ? ଚାରଟା ନଅ। ତମେ ଜାଣିଛ, ହଁ କି ନାଇଁ? ହଁ କି ନାଇଁ? ତାପରେ କାଁ ବୋଲଛେ ସେ? ବ୍ୟବଧାନ। ବ୍ୟବଧାନ ବେଲେ କାଁ କହିଥିଲି? ବିୟୋଗ କରବ ବୋଲି କହିଥିଲି। ବେଲେ ଆମେ ବିୟୋଗ କର୍ମା, ବିୟୋଗ ଜାନିଛୁ ଯେନ୍ତି କରସୁଁ। ବେଲେ 0ରୁ 9 କାଟିନା ହେ, ଇଏ ଇନକେ ଦେଲା, ଇଏ ଦେଲା, ଇଏ ଦେଲା, ଇଏ ଦେଲା, ଇନକେ ପହଞ୍ଚିଗଲା। ଇନେ କେତେ ହେଲା? 10 ହେଲା। 10ରୁ 9 ଗଲେ କେତେ ହେବା? 1। ଇନେ ଆର୍ କେତେ ଅଛେ? 9 ଅଛେ। 9ରୁ 9 ଗଲେ କେତେ? 0। ଇନେ ଆର୍ କେତେ ଅଛେ? 9 ଅଛେ। 9ରୁ 9 ଗଲେ କେତେ? 0। ଇନେ କେତେ ଅଛେ? 9ରୁ 9 ଗଲେ କେତେ? 0। ଇନେ କେତେ ଅଛେ? 9 ଅଛେ। ବେଲେ ଇଆଡ଼କେ ଯେନ୍ ଦେଇଥିଲା, ଇନେ 1ଟେ, ଇନେ 9 ଅଛେ, ଇ 1ରେ ଯେନ୍ ହାଡ଼କେ ଦେଇକି କିଛି ନାଇଁ ନା, ବେଲେ ତାର ଉତ୍ତର କେତେ ହେଇଗଲା? 90,001। ବୁଝି ହେଲା ଯେ ଆମେ ଛଅ ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟାରୁ ଚାରି ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ଯଦି ଆମେ ବିୟୋଗ କର୍ମା, କେତେ ବାହାରବା? 90,001 ବାହାରବା। ଏନ୍ତା କଥା ମାନି ପଚରାବା। କେତେବେଲେ ଛଅ ଅଙ୍କ ଜାଗାରେ ଆଠ ଅଙ୍କ ବି ପଚରେଇ ଦେବା, କେତେବେଲେ ଏନେ ଚାରି ଅଙ୍କ ଦେଇକି ଜାଗାରେ ଦୁଇ ଅଙ୍କ ବି କହିଦେବା, କିନ୍ତୁ ତମେ ସେଟା ଜାନବ। ଯଦି ସେ କୌଣସି ସଂଖ୍ୟା ନାଇଁ ଦେଇ ବେଲେ ଆମକୁ ସେ ବୃହତ୍ତମ କ୍ଷୁଦ୍ରତମ ସଂଖ୍ୟା ପଚରାଲା ବୋଲି ଦେବା। ଆର୍ ଯଦି 4, 6, 8କୁ ନେଇକିରି ବୃହତ୍ତମ ଆର୍ କ୍ଷୁଦ୍ରତମ ଭିତରେ ଅନ୍ତର କେତେ ବଲବା ବେଲେ ସେ ସଂଖ୍ୟାକେ ନେଇକିରି ବଡ଼ ଆର୍ ସାନ ସଂଖ୍ୟା ତିଆରି କରିକି ବିୟୋଗ କରବ। ତ ଆମେ ପହିଲା କ୍ୱେଶ୍ଚନକେ ବୁଝବ ଯେ କ୍ୱେଶ୍ଚନଟା ସେ କାଣା ଦେଇଛି। ଆର୍ ଗୁଟେ ଦେଇଛି ଦେଖ, ବହୁତ ସାଧାଟା ଗୁଟେ ଦେଲା, ଅକ୍ଷରରେ ଲେଖବାର୍ ଲାଗି କହିଛି। 2 ଲକ୍ଷ 2,02,000 ଅଙ୍କରେ କେତେ ହେବ? ଅଙ୍କରେ ଲେଖିଲେ, ଅଙ୍କରେ ଲେଖିଲେ କେତେ ହେବ? ବୁଝିପାରଲ? ଯେ ଏଟା ଗୁଟେ କାଏଁଟା ଦେଇଛେ, ଅକ୍ଷରରେ ଦେଇଦେଇଛେ, ଆମକୁ ଅଙ୍କରେ ଲେଖବାକେ ପଡ଼ବା। ବୁଝିପାରଲ? ଆଗରୁ ଯେନ୍ ଆମକୁ ଗୁଟେ ଦେଇଥିଲା, କାଣା ଦେଇଥିଲା? 5555, ବହୁତ ସାଦା ଥିଲା, ହଁ କି ନାଇଁ? କାଣା ଥିଲା? 100 ପରେ 1000 ଆଉଥିଲା, ହଁ କି ନାଇଁ? ସବୁ ଲାଗି ଲାଗି ଥିଲା ଯେ ଆମେ ଜାନିଦେଲା। ଦେଖ, ଏନେ ଲକ୍ଷ ପରେ ଯାଇକିରି 1000 ଦେଲା, ହଁ କି ନାଇଁ? ଲକ୍ଷ ପରେ କାଣା ଦେଇଛେ? 1000 ଦେଇଛେ। 1000 ପରେ ଆର୍ କିଛି ନାଇଁ ଦେଇ। ଇନେ ଆମେ ଆଗ କାଁ କର୍ମା? ଏନ୍ତା ନଥିଲେ ତମେ ଯଦି କରିପାରବ ବୋଇଲେ କରିପାରବ, ନା ହେଲେ କାଁ କରବ ଦେଖବ, ତମେ ଆଗ ଏକ, ଦଶ, ଶହ ରଫ୍‌ରେ ଲେଖିଦେବ। ଏକ, ଦଶ, ଶହ, ହଜାର, ଅୟୁତ, ଲକ୍ଷ। ଆମକୁ ଲକ୍ଷ ତକ୍ ଦେଇଛେ, ଲକ୍ଷ ତକ୍ କର୍ମା। ସେ କାଁ ବୋଇଲା? 2 ଲକ୍ଷ। ଲକ୍ଷ ତଲେ 2 ଲେଖିଦେମି, ହଁ କି ନାଇଁ? ତାପରେ କାଁ ବୋଇଲା? 2000 କହେଲା, 1000 ତଲେ 2 ଲେଖିଦେମି। ଆର୍ ବାକି କାଣା କହିଛେ? ଯେତ୍କି ଘରେ କିଛି ନା କହି କାଣା ବସାବ? ଶୂନ ବସାବ। କାଣା ବସାବ? ଶୂନ ବସାବ। ଯେନ୍ ଘରେ କିଛି ନା କହି ସେ ଘରେ ଆମେ କାଣା ବସାମା? ଶୂନ ବସାମା। ବେଲେ ଇନେ ଆମେ ଯଦି 2,02,000କେ ଯଦି ଅଙ୍କରେ ଲେଖମା, 202002 ହେବା। ବର୍ତ୍ତମାନ ଗଣି ଦେମା, ହଉଛି କି ନି, ଠିକ୍ ହଉଛି କି ନି? ଏକ, ଦଶ, ଶହ, ହଜାର, ଅୟୁତ, ଲକ୍ଷ। 2 ଲକ୍ଷ ଠିକ୍ ହେଲା କି ନାଇଁ? ତାପରେ ଏକ, ଦଶ, ଶହ, ହଜାର, 2000 ହେଲା କି ନାଇଁ? ଇଟା ତାର ଉତ୍ତରଟା। ବୁଝିପାରଲ? ଏହି ଭଳି ପ୍ରଶ୍ନ ଆସବା, ତମେ ଖାଲି ଟିକେ ଚିନ୍ତା କରବାକେ ପଡ଼ବା ଯେ ଆମର୍ ସଂଖ୍ୟା ପରିଚୟରୁ କେନ୍ତା କେନ୍ତା ଟାଇପର କ୍ୱେଶ୍ଚନ୍ ପଡ଼ିପାରବା। ବୁଝିପାରଲ? ଯେ ଆମର କାଣା ପଡ଼ିପାରେ, ସେ ଗୁଟେ ଅକ୍ଷରରୁ ଅଙ୍କ ଦେଇପାରେ କିମ୍ବା ବୃହତ୍ତମ କ୍ଷୁଦ୍ରତମ ଭିତରେ ଅନ୍ତର ପଚରାଇପାରେ। ନେକ୍ସଟ କ୍ୱେଶ୍ଚନ୍ ଯିମା, 9 ନମ୍ବର କ୍ୱେଶ୍ଚନ୍‌କେ। ଇଟା ସବୁ ପିଲେ ପ୍ରିଭିୟସ୍ ଇୟର୍ ମାନକେ, ନବୋଦୟ ମାନକେ ପଡ଼ିଥିଲା, ସେଟାରୁ ଆମେ କାଁ କର୍ମା, କ୍ୱେଶ୍ଚନ୍ ଆନିକିରି କିଛି ଡିସ୍କସନ୍ କରୁଛୁ, ବୁଝିପାରଲ? ସେ କ୍ୱେଶ୍ଚନ୍‌କେ ବହିରୁ ଆନିକିରି ଆମେ କେନ୍ତା କେନ୍ତା ଟାଇପ୍ ସଂଖ୍ୟା ପରିଚୟକେ ନେଇକିରି ପଢ଼ୁଛେ ବୋଲିକିରି ସେ କ୍ୱେଶ୍ଚନ୍‌କେ ଆମେ ଇଟା କାଣା କରାହଉଛେ, ଡିସ୍କସନ୍ କରାହଉଛେ ଯେ କେନ୍ତା ପ୍ରକାର ପ୍ରଶ୍ନ ଆସୁଛେ। ଆମେ ଯେନ୍ କଥାଟା ପଢ଼ଲା ଯେ ବୃହତ୍ତମ କ୍ଷୁଦ୍ରତମ, ତାପରେ ସଂଖ୍ୟାକେ ନେଇକିରି କେନ୍ତା ବଡ଼ ସଂଖ୍ୟା, ସାନ ସଂଖ୍ୟା ତିଆରି କରି ଯେନ୍ କଲା, ସେ ସବୁ ଇ ଭିତରେ ଆଉଛେ କି ନି ବୋଲିକିରି ଆମେ ଜାନବାର୍ ଲାଗି ସବୁ ଆମେ କରାହଉଛେ। ତାପରେ 9 ନମ୍ବର କ୍ୱେଶ୍ଚନ୍ ଗୁଟେ କାଣା କହିଛେ ଦେଖ, ସାତ ଅଙ୍କ ବିଶିଷ୍ଟ, ସାତ ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ସାତ ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ଓ ଚାରି ଅଙ୍କ ବିଶିଷ୍ଟ ଚାରି ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା, କ୍ଷୁଦ୍ରତମ ସଂଖ୍ୟା ମଧ୍ୟରେ ଅନ୍ତର କେତେ? ଏନ୍ତାଟା ପିଲେ ଆଗରୁ କଲାନ କି ନାଇଁ? ହଁ, ବହୁତ ଥର ଦୁଇ ତିନିଟା କ୍ୱେଶ୍ଚନ୍ କଲାନ, ହଁ କି ନାଇଁ? ଯେ ଆମକୁ କାଣା ଇନେ ପଚରାଇଛେ, ସାତ ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ଆର୍ ଚାରି ଅଙ୍କ ବିଶିଷ୍ଟ କାଣା କହିଛେ, କ୍ଷୁଦ୍ରତମ ସଂଖ୍ୟା କହିଛେ। ଯେ ତାର ଅନ୍ତର ବୋଲଛି, ଅନ୍ତର ବୋଇଲେ କାଣା କର୍ମା? ବିୟୋଗ କର୍ମା। ବୋଇଲେ ଇନେ ଉତ୍ତରରେ ଆସବା କାଣା? ସାତ ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ବୋଇଲେ କେତେଟା? ସାତଟା ନଅ, ହଁ କି ନାଇଁ? ଏମିତିକିରି ଆମେ ତ ମନେ ରଖମା, ସାତଟା ନଅ, ହଁ କି ନାଇଁ? 2, 4, 5, 6, 7 ହେଇଗଲା। ତାପରେ ଚାରି ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା, ଚାରି ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା ବୋଇଲେ କାଣା? ପହେଲା କାଁ କର୍ମା? ତିନିଟା ଶୂନ ଆର୍ ଗୁଟେ, ଇଟା ଚାରି ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା କି ନାଇଁ? 1000 ହଉଛେ ଚାରି ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା। ତ ଏମିତି ମନେ ବି ରଖିଲେ ଚଲବା। ଯଦି ମନେ ନା ରଖିପାରବ, ଯଦି ଚାରି ଅଙ୍କ ବିଶିଷ୍ଟ କହିଛେ କ୍ଷୁଦ୍ରତମ ବୋଇଲେ ଏକଟେ ଲେଖିକିରି ତାରପରେ ତିନିଟା ଶୂନ ରହିବା। ଯଦି ପାଞ୍ଚ ଅଙ୍କ ବିଶିଷ୍ଟ କ୍ଷୁଦ୍ରତମ ସଂଖ୍ୟା ପଚରିଥିବା, ଏକଟେ ଲେଖିକିରି ଆର୍ କେତେଟା ଶୂନ ରହିବା? ଚାରଟା। ସେ ଚାରଟା ଶୂନରେ ଏକ ମିଶିକିରି କେତେଟା? ପାଞ୍ଚଟା ଅଙ୍କ ହଉଥିବାର ଦରକାର, ନାହେଲେ ନାଇଁ ଜାନିପାର। ସବୁବେଲେ ବୃହତ୍ତମ କ୍ଷୁଦ୍ରତମ ମନେ ନାଇଁ ରଖଲ ବେଲେ ଆର୍ ଉତ୍ତର କାଣା କରିପାରବ ପିଲେ? ସବୁବେଲେ ମନେ ରଖବାକେ ପଡ଼ବା। ଯେକୌଣସି ମାଧ୍ୟମରେ ରଖ ତମେ, ଯେନ୍ତି ତମକୁ ଭଲ ଲାଗୁଛି। ବୁଝି ହେଲା? ବେଲେ ଅନ୍ତର ବେଲେ କାଣା କର୍ମା? ବିୟୋଗ କର୍ମା। ଆମେ ତ ବିୟୋଗ ଶିଖିଛୁ, କର୍ମା ନା? ବେଲେ 9ରୁ 0 ଗଲେ 9, 9ରୁ 0 ଗଲେ 9, 9ରୁ 0 ଗଲେ 9, 9ରୁ 1 ଗଲେ କେତେ? 8। ତାପରେ 9ରୁ କିଛି ନା ଗଲେ 9, 9 କିଛି ନା ଗଲେ 9, 9କେ 9 ଉଲେଇ ଦେମା। ବେଲେ ଇଟା ତାର ଆନ୍ସର ହେଇଯିବା। ଆମେ ଅପସନରେ ଦେଖମା ଯେ ଇଟା ତାର ଉତ୍ତର ଅଛେ କି ନାଇଁ। ଯଦି ଯେନ୍ ଅପସନରେ ଥିବା, ସେ ଅପସନରେ ଆମେ କାଁ କର୍ମା? ଗୋଲ ବୁଲାବାକେ ପଡ଼ବା ଆମକୁ। ବୁଝି ପାରଲ? କାଁ କର୍ମା? ଗୋଲ ବୁଲାବାକେ ପଡ଼ବା। ତାପରେ ଆମେ ଲାଷ୍ଟ କ୍ୱେଶ୍ଚନ ଡିସ୍କସ୍ କର୍ମା। ବର୍ତ୍ତମାନ ସମୟ ହେଇଯାଉଛେ। ଲାଷ୍ଟ କ୍ୱେଶ୍ଚନ ଆମେ ଡିସ୍କସନ୍ କରିକି ତାପରେ ଇ ସେସନକେ ବନ୍ଦ କର୍ମା। ନେକ୍ସଟ ଟାଇମ୍ ଆର୍ କେନ୍ତା କେନ୍ତା କ୍ୱେଶ୍ଚନ ଆସସି, ତାପରେ ଡିସ୍କସ୍ କର୍ମା ଯେ ଆମେ ସଂଖ୍ୟା ପରିଚୟକେ ନେଇକିରି ଆର୍ କେନ୍ତା କେନ୍ତା କ୍ୱେଶ୍ଚନ ବନି ପାରସି। ବୁଝି ପାରଲ? ତାପରେ ଯଦି ସେଟା ସରିଗଲା ବେଲେ ଆମେ ନେକ୍ସଟ ଚାପ୍ଟରକେ ଆରମ୍ଭ କର୍ମା। ବୁଝି ହେଲା? 10 ନମ୍ବର କ୍ୱେଶ୍ଚନ, 10ଟା ଆମେ ଡିସ୍କସନ୍ କଲା ଯେ ପୂର୍ବରୁ ପଡ଼ିଥିବା କ୍ୱେଶ୍ଚନ ଗୁଡ଼ାକ କେନ୍ତା। ଠିକ୍ ସେହି ଭଳି ଗୁଟେ କ୍ୱେଶ୍ଚନ ଏଇନା ପଚରାଇଛେ, ଛଅ ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା, ଛଅ ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ଓ ପାଞ୍ଚ ଅଙ୍କ, ପାଞ୍ଚ ଅଙ୍କ ବିଶିଷ୍ଟ, ପାଞ୍ଚ ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ପାଞ୍ଚ ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ମଧ୍ୟରେ ବ୍ୟବଧାନ କେତେ? ବ୍ୟବଧାନ ବା ଅନ୍ତର କେତେ? ଅନ୍ତର କହିଲେ ଯାହା, ବ୍ୟବଧାନ କହିଲେ ବି ତାହା। ଆଗରୁ ମୁଇଁ ବାରମ୍ବାର କହି ଆସୁଛେଁ, ତାର ଭିତରେ ପ୍ରଭେଦ କହିଲେ ବି ସେଇ କଥା। ଦେଖ, ଆମକୁ ଆଗରୁ ଯେନ୍ କ୍ୱେଶ୍ଚନ ମାନେ ଦୁଇ ତିନିଟା କରିଥିଲା, ଆମେ କାଁ କରୁଥିଲା? ଛଅ ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ଆର୍ ପାଞ୍ଚ ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା, ଏନେ ଦୁଇଟା ବୃହତ୍ତମ ମାଗଲା। ସେଥିରେ ଯେ ଆଗରୁ କ୍ୱେଶ୍ଚନ କାଣା ଥିଲା? ଗୁଟେ ବୃହତ୍ତମ କଲେ ଗୁଟେ କ୍ଷୁଦ୍ରତମ କରୁଥିଲା, କିମ୍ବା ଗୁଟେ କ୍ଷୁଦ୍ରତମ କଲେ ଗୁଟେ ବୃହତ୍ତମ କରୁଥିଲା। ଆମେ ସବୁବେଲେ କ୍ୱେଶ୍ଚନକେ ପଢ଼ବ, ଭଲ ଭାବରେ ପଢ଼ବ, ସେ କାଣା କହିଛି। ଯଦି ଯେନ୍ଟା ଯଦି କାଣା କହିଛି ତମେ ମନେ ପକାବ ଆର୍ କରବ। ଆଉ ଯଦି ହଡ଼ବଡ଼ି ହେଇକି କରିଦେଲ ବେଲେ ତାର ଆନ୍ସରଟା ହେନେ ଥିବା, ତମେ କିଛି କରି ନାଇଁ ପାରବ। ବୁଝିପାରିଲ? ପାଞ୍ଚ, ଏଇ ଆଗ କାଣା ହଉଛେ, ସେ ଛଅ ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ବୋଇଲେ କେତେଟା ନଅ ପିଲେ? ଛଅଟା ନଅ, ହଁ କି ନାଇଁ? ଆମେ ଜାଣିଛୁ ଏକ ଅଙ୍କ ବିଶିଷ୍ଟ ବୃହତ୍ତମ ସଂଖ୍ୟା ଗୁଟେ ନଅ, ହଁ କି ନାଇଁ? ଦୁଇ ଅଙ୍କ ଯୁଡ଼େ ନଅ ବା 99। ବେଲେ ଏଇଟା ଆମେ ଛଅ ଅଙ୍କ ବିଶିଷ୍ଟ ବେଲେ କେତେଟା? ଛଅଟା ନଅ। ତାପରେ ପାଞ୍ଚ ଅଙ୍କ ବିଶିଷ୍ଟ ବୃହତ୍ତମ ବେଲେ କେତେ ହେବା? ପାଞ୍ଚଟା ନଅ। ବେଲେ ଏକକ ଘର ଆଡ଼ୁ ତଲକେ ତଲ ଲେଖିକି ଆମେ ଆନମା, ହଁ କି ନାଇଁ? ତାପରେ ବ୍ୟବଧାନ ବା ଅନ୍ତର ବୋଲଛେ, ବେଲେ କାଁ କର୍ମା? ବିୟୋଗ କର୍ମା। ତମକୁ ତ ଆଗରୁ କହିଛେଁ, ବ୍ୟବଧାନ ବା ଅନ୍ତର ବେଲେ ବିୟୋଗ। ବେଲେ 9ରୁ 9 ଗଲେ 0, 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 9ରୁ କିଛି ନାଇଁ ଗଲେ 9 ହିଁ ଆଇବା। ବୁଝିପାରିଲ କି ନି? ଇଟା ହିଁ ତାର ଉତ୍ତର। ଇଟା ଯଦି ଅପସନରେ ଥିବା ତମେ ବାଛବାକେ ପଡ଼ବା। ବୁଝିହେଲା? ଯେନ୍ତା ପ୍ରଶ୍ନକେ ସେନ୍ତା ଉତ୍ତର ଦେବାର୍ ଲାଗି ଚାହିଁବ। ଆଜି ସମୟ ହେଇଯାଇଛେ, ଆମର 10ଟା କ୍ୱେଶ୍ଚନ ଡିସ୍କସ୍ କଲା, କେନ୍ତା କେନ୍ତା କ୍ୱେଶ୍ଚନ ଆଇସି। ତାରପରେ ଆମେ ସଂଖ୍ୟାର ପରିଚୟ ପୁରା ଅଲ୍ ଟୋଟାଲ ପଢ଼ି ସାରିଲା। ତାପରେ ତାର 10ଟା କ୍ୱେଶ୍ଚନ ବି ଡିସ୍କସ୍ କଲା। ନେକ୍ସଟ ଆର୍ କେନ୍ତା କେନ୍ତା କ୍ୱେଶ୍ଚନ ଆଇସି ଯେ ଆମେ ନେକ୍ସଟ ପାର୍ଟରେ ଡିସ୍କସ୍ କର୍ମା। ଏତ୍କିରେ ଆମେ କାଁ କରୁଛୁ, ଏଇ ସେସନଟା ରଖୁଛୁ। ଠିକ୍ ଅଛି, ହେଲା।